ສະບາຍດີສຳລັບ FC ໝົດທຸກຜູ້ທຸກຄົນ. ລຸງຫຼ້າກັບມາຕາມຄຳຮຽກຮ້ອງຂອງ FC ທີ່ຕ້ອງການທີ່ຈະຢາກເບິ່ງໃບບຸນໃບບົວ. ສຳລັບ EP ນີ້ເຮົາມາລຸ້ນກັນເບິ່ງວ່າເຮົາຈະເຈີນ້ອງໃບບຸນອີກຫຼືບໍ່ ແລະ ຈະເປັນຈັ່ງໃດກັນນັ້ນ ເຮົາໄປຕິດຕາມຮັບຊົມນຳກັນ. ແລະ ລຸງຫຼ້າຕ້ອງຂໍຂອບໃຈ FC ໝົດທຸກຄົນທີ່ຊ່ວຍສະໜັບສະໜູນໃນການເດີນທາງຂອງລຸງຫຼ້າ. ດຽວຊິເປັນຈັ່ງໃດ ເຮົາມາລຸ້ນກັນເບິ່ງວ່າເຮົາຈະເຈີນ້ອງໃບບຸນຫຼືບໍ່. ເຮົາມາລຸ້ນນຳກັນໄປເລີຍ. ແລະ ຂໍຂອບໃຈສຳລັບນ້ອງແກ້ມທີ່ໂອນເງິນມາ ເພື່ອທີ່ຈະໃຫ້ລຸງຫຼ້າໄດ້ຊື້ໝາກໄມ້ມາທີ່ສູນມູນນິທິແຫ່ງນີ້. ຊິເປັນຈັ່ງໃດ ເຮົາໄປຕິດຕາມຮັບຊົມນຳກັນເລີຍ. ແລະ ຂໍຝາກ FC ໝົດທຸກຜູ້ທຸກຄົນ ກົດໄລ້ ກົດຕິດຕາມ ເພື່ອເປັນກຳລັງໃຈໃຫ້ລຸງຫຼ້າໃນການເຮັດຄລິບຄັ້ງຕໍ່ໄປເດີ. ທາງໂລເທົ່າໃດນີ້? ໂລ 13. ໝາກກ້ວຍເດ້ ເຄືອເທົ່າໃດ? ຕົວນີ້ 55 ຕົວໃຫຍ່ລະ 65 ນີ້ 15 ໂລ 13 ແມ່ນບໍ່? ເອົາ 5 ໂລ. ເອົາພໍດີເນາະ. ຫຼຸດບໍ່ໄດ້ຫວາ? ໂລໜຶ່ງ 13,000 ພີ່ນ້ອງ. ຊື້ຜົນລະໄມ້ໄປຝາກໃບບຸນ. ອັນນີ້ກ້ວຍນີ້ໂລ ອັນນີ້ຫວີເທົ່າໃດນີ້? ຫ້າໄດ້ບໍ່? ບໍ່ໄດ້ 5,000 ຊື້ມາແລ້ວ. ຫົກນະ. ເອົາ 10 ຫວີກໍບໍ່ຫຼຸດຫວາ? ວ່າຊື້ມາ 5,000 ແລ້ວເດ 5,700. ເອົາ ເລືອກເອົາຫວີເຮີມ. 10 ໜຶ່ງຫວາ? ແມ່ນ. ລາຄານະ? ໄດ້ ຂາຍຖືກແລ້ວ 7,000. ຂໍຂອບໃຈນ້ອງແກ້ມທີ່ເພິ່ນຝາກເງິນມາຊື້ຜົນລະໄມ້ໄປຝາກໃບບຸນ ກໍຈະໄປມອບໃຫ້ເຈົ້າໜ້າທີ່ເນາະ. ລຸງຫຼ້າຊື້ກ້ວຍ 10 ຫວີ ແລ້ວກະມັນດ້າງ 5 ໂລ. ອັນນີ້ມັນດ້າງເຫຼືອງຫວາ? ມ່ວງ. ໂຕເຫຼືອງມີ ບໍ່ມີຫວາ? ເອົາອີກ 5 ໂລ ເອົາມັນດ້າງອີກ 5 ໂລ. ໂອ້ ເອົາໄປໄດ້ບໍ່ນໍ? ດຽວໃສ່ຖົງໃຫຍ່ໃຫ້. ຄືມັນດ້າງນີ້ 10 ໂລ ແລ້ວກໍໝາກກ້ວຍ 10 ຫວີ. ກໍຕົກຢູ່ລາຄາປະມານ 250 ບາດ 260 ບາດ. ກ້ວຍ 10 ຫວີ ມັນດ້າງ 10 ໂລ. ນີ້ຖົງ ໄດ້ເງິນເລີຍ. ໂອ້ຍ ຫຼາຍເຕີບ ໄປໄດ້ບໍ່? ຈະເອົາໄປໄດ້ໄໝຄັບ? ຫຼຸດໃຫ້ລະຕິ. ເອົາອັນນີ້ ເອົານີ້ລົງກ່ອນ ແລ້ວເອົາອັນນີ້ອອກ. ຄຶດຢູ່ນີ້. ເອົານອນລົງ. ໄປຕໍ່ ເຍີະຢູ່ເດ້. 200 ກວ່າບາດ. ໄປຕໍ່ ໄປຕໍ່ ໄປເລີຍ. ເອົາໄປໄວ້ນຳເດີ. Yeah, I give one more here. ໂອເຄ ຂອບໃຈເດີ ຂອບໃຈ. ບໍ່ປົດກໍບໍ່ປົດ. ອໍ ນີ້ເປັນບ່ອນຂາຍເຄື່ອງທີ່ລະລຶກ. 170,000 kip. For this one. Book. 170? Yeah. I have book. Or Oh, for this one also? Or separate? This one only T-shirt and the book. Yeah, okay. 170. ເຈົ້າ Yeah. ບາມບູ Yeah. ເຈົ້າຂອງທາງມູນລະນິທິ ອັນນີ້ກໍເຮັດດ້ວຍເຈ້ຍ ເຮັດກະດາດ. 微妙な笑いされた。 ເປັນທະນີເນາະ ມີມ້າຂາວ. ການຕົກແຕ່ງເຄື່ອງຫຼິ້ນ ຫຼືວ່າຕົກແຕ່ງສິ່ງຂອງຫຼິ້ນຕ່າງໆ ໃຫ້ສັດທີ່ຢູ່ໃນນີ້ເນາະ. ແລະ ຢູ່ໃນນີ້ຈະມີທີມງານໂດຍສະເພາະທີ່ເຂົາເຈົ້າຮັບຜິດຊອບເລື່ອງການຕົກແຕ່ງເຄື່ອງຫຼິ້ນຕ່າງໆເນາະ. ຈະເປັນດ້ານໃນ. ທີ່ເປັນກະເບນນີ້ມັນຈະນອນ ຫຼືວ່າຫຼົບລີ້ຢູ່ໃນຂຸມແລ້ວວ່າຊັ້ນເນາະ. ນຳມາທາງນີ້ເດີເນາະ ແລະມາຈອກຈຳພວກດັ່ງກ່າວນີ້ແມ່ນທາງສູນໄດ້ໄປກູ້ ຫຼືວ່າໄປກອບກູ້ຢູ່ແຂວງສະຫວັນນະເຂດເນາະ ແລ້ວກໍຢູ່ນະຄອນຫຼວງວຽງຈັນເນາະ. ມັນຢູ່ໃສ? ມັນພັກຢູ່ໃສ? ນອນຢູ່ໃນກົນແລ້ວຈະບໍ່ເຫັນ ມັນຂວດຫູເນາະ ຂວດຫູຢູ່ຫັ້ນ ແລ້ວນອນຢູ່ໃນຫູແລ້ວ. ເປັນຮູມັນ ຮູມັນຂວດເອງຫວາ ຫຼືວ່າ? ແມ່ນລະ ເປັນຫູທີ່ມັນເຮັດເປັນບ່ອນຢູ່ຂອງມັນເອງເລີຍ. ໂດຍສະເພາະວ່າສັດຈຳພວກນີ້ມັນອອກຫາກິນໃນຍາມກາງຄືນນີ້ນະເນາະ ອາຫານຫຼັກໆຂອງມັນແມ່ນເປັນສັດກິນທັງພືດ ແລະ ກິນທັງຊີ້ນເນາະ. ແລ້ວຕອນເວັນແມ່ນີ້ມັນບໍ່ຄ່ອຍອອກມາເນາະ. ເອົາ ຄັນບໍ່ມີຮົ້ວແບບນີ້ ມັນບໍ່ອອກມານັ້ນຫວາຊັ້ນ ມັນບໍ່ອອກມານັ້ນຫວາ? ບໍ່ໄດ້ ຢູ່ ມັນບໍ່ອອກມາຫວາ ຫຼືວ່າຕົວຄອກທາງໃນພຸ້ນຫວາ? ຄອກນັ້ນ ຄອກນັ້ນ. ໂອ້ ຄິດວ່າຕົວສວນຢາງນີ້ຊັ້ນ ເນາະ ມີຮົ້ວອ້ອມແລ້ວ ຖ້າບໍ່ອ້ອມຮົ້ວມັນຕ້ອງອອກແນ່ນອນ. ຈັກໂຕຫັ້ນ? ຢູ່ໃນຫັ້ນມີສາມໂຕເດີ. ອາຫານໃຫ້ສັດເນາະ ເປັນຫ້ອງອາຫານສັດປ່າເນາະ ແລ້ວກໍປິ່ນປົວສັດຢູ່ລຸ່ມມັນເນາະ. ນອກຈາກຫັ້ນກໍຍັງມີຫ້ອງກັກກັນ ຫຼືວ່າກັກໂຕສັດຢູ່ຫັ້ນເນາະ. ເວລາສັດມາໃໝ່ ເພິ່ນຈະຕ້ອງມີການເອົາມາກັກໂຕກ່ອນນະເນາະ ເຝົ້າລະວັງການຕິດເຊື້ອກ່ອນໃຫ້ຄົບກຳນົດ ວ່າບໍ່ມີການຕິດເຊື້ອຫຍັງ ບໍ່ມີອາການຫຍັງແລ້ວ ເພິ່ນຈຶ່ງຄ່ອຍເອົາມາປ່ອຍສູ່ກັບສັດທີ່ມີປັດຈຸບັນຢູ່ໃນສູນນີ້ເນາະ. ແປວ່າຄັນຖ້າຫາກສັດບາດເຈັບບໍ່ອີ່ຫຍັງແລ້ວ ເພິ່ນເອົາໄປປົວຢູ່ຫັ້ນທັງໝົດເລີຍ. ເຈົ້າ ແມ່ນ ຢູ່ຫັ້ນເພິ່ນຈະແຍກເປັນຫ້ອງກັກກັນເນາະ ແລ້ວກໍຫ້ອງຟື້ນຟູເນາະ. ຫ້ອງຟື້ນຟູຈະເປັນຫ້ອງທີ່ວ່າຮອງຮັບສັດທີ່ເຈັບຢູ່ໃນສູນນີ້ ແລ້ວກໍເອົາໄປພັກຟື້ນຢູ່ຫັ້ນເນາະ. ແຕ່ວ່າຫ້ອງ ຫ້າມບໍ່ເຂົ້າໃກ້ເດີ ອ້າຍ ມາທາງພີ້ເດີ ມາ ອ້າຍ ລົບກວນຍ່າງມານີ້ໜ້ອຍໜຶ່ງເດີ. ແຕ່ມາໜ້ອຍໜຶ່ງ ມັນຈະມີຂອງເບືອຫ້າມ ບໍ່ໃຫ້ເຂົ້າໃກ້ຫັ້ນເນາະ. ໃຫ້ຮູ້ໄດ້ ແຕ່ວ່າຮັກສາໄລຍະຫ່າງເນາະ ເພາະວ່າໝີນີ້ກໍເປັນສັດທີ່ອັນຕະລາຍເນາະ ເລັບມັນແຫຼມເດີເນາະ. ຖ້າວ່າເຮົາບໍ່ມີສະຕິເນາະ ເຂົ້າໃກ້ຄືຈັ່ງໃດມັນ ອັນນີ້ກໍຄືເປັນຄອກໝີແລ້ວເດ້ ແຕ່ພວກໝີດັ່ງກ່າວນີ້ ອັນນີ້ເປັນຄອກໝີທີ່ວ່າ ເວົ້າງ່າຍຄືເປັນໝີລຸ້ນພໍ່ເຖົ້າແມ່ເຖົ້າແລ້ວເນາະ ຢູ່ຕັ້ງແຕ່ສະໄໝເພິ່ນເປີດສວນສັດແລ້ວ ໃນຄອກນີ້ນະ ຫຼາຍປີແລ້ວ ຕັ້ງແຕ່ 1994 ມາລະ ເວົ້າງ່າຍຄືອາຍຸກໍຫຼາຍ ສ່ວນເລື່ອງນີ້ເນາະ ຈະຄ່ອຍເປັນໝີໜຸ່ມເນາະ ທີ່ກໍຂຶ້ນມາເນາະ. ຢູ່ໃນສູນນີ້ກໍຄືຈະມີໝີທັງໝົດເນາະ ອັນນີ້ກໍເປັນໝີຄວາຍເດີເນາະ ໝີຄວາຍ ບາງພື້ນທີ່ເຂົາຈະເປັນໝີດຳເນາະ ຕົວໃຫຍ່ເນາະ ຈະມີໝີຢູ່ສອງຊະນິດເນາະ ໝີຄວາຍກັບໝີຄົນເນາະ ລະທັງໝົດມີຢູ່ 24 ໂຕເດີ 22 ໂຕແມ່ນ ໝີດຳໃຫຍ່ນີ້ ໝີຄວາຍນີ້ເນາະ ລະ 24 ໂຕ ໂຕແມ່ຈັກໂຕ? 24 ໂຕນີ້ສ່ວນຫຼາຍເປັນໂຕອັນນ່າ ໂຕຜູ້ໝົດເນາະ ໂຕຜູ້ໝົດ ໂຕແມ່ມີຢູ່ ແຕ່ວ່າເພິ່ນອັນນ່າ ຢູ່ໃນຄອກນີ້ຈະມີສີ່ໂຕ ເພິ່ນຈະກັກແຍກເນາະ. ເປັນຫຍັງຕ້ອງແຍກ? ເພາະວ່າທາງສູນຍັງບໍ່ທັນພ້ອມໃນການຈະປະສົມພັນເນາະ ເພິ່ນຈະຄ່ອຍແຍກໄວ້ ເພາະວ່າສັດຈຳພວກນີ້ ເວົ້າງ່າຍຄືມັນມີພຶດຕິກຳທີ່ເລື່ອງກັບຄົນແລ້ວເນາະ ຖ້າວ່າເພິ່ນອັນນ່າ ເອົາໄປປ່ອຍສູ່ທຳມະຊາດ ຫຼືວ່ານຳໄປຄືນສູ່ທຳມະຊາດນະ ມັນອາດຈະບໍ່ໄປນະ ມັນຈະແລ່ນມາຫາຄົນເຈົ້າ ແລະ ທາງສູນຈຳເປັນຕ້ອງໄດ້ຮັກສາ ມັນຫາກິນເອງບໍ່ໄດ້ວ່າຊັ້ນຊະ. ເຈົ້າ ແມ່ນລະ ມັນບໍ່ມີຄວາມເປັນທຳມະຊາດເນາະ ທາງສູນຈຳເປັນຕ້ອງໄດ້ຮັກສາໄວ້ໃນນີ້ຕະຫຼອດຊີວິດແຫຼະ ສັດຈຳພວກດັ່ງກ່າວນີ້ເນາະ. ສອງໂຕນີ້ຫວາ? ທັງໝົດ. ໂອ້ ທັງໝົດ 24 ໂຕຫັ້ນ. ເຈົ້າ ແມ່ນລະ ແລ້ວຢູ່ຈຸດຕໍ່ໄປຫັ້ນຈະມີອັນນ່າ ໝີພຸນອີກສອງໂຕເນາະ ບາງທ້ອງຖິ່ນເຂົາເຈົ້າເອີ້ນເປັນໂຕໝວຍເນາະ ທາງເໜືອບາງຄົນເຂົາເຈົ້າບໍ່ໄດ້ເອີ້ນເປັນໝີ ເຂົາເຈົ້າເອີ້ນເປັນໂຕໝວຍເນາະ. ອາຫານມັນແມ່ນຫຍັງ? ອາຫານຫຼັກໆຂອງມັນ ມັນກິນສັດ ກິນທັງພືດ ແລະ ທັງຊີ້ນເນາະ ຢູ່ໃນສູນນີ້ເພິ່ນຈະເກືອອັນນ່າ ຜົງໄກ່ເນາະ ເປັນຊີ້ນໝູ ຜົງໄກ່ ແລ້ວກໍຫຼັງຈາກນັ້ນຈະເປັນໝາກອຶເນາະ ໝາກແຕງ. ໂອ້ ພວກຜັກໝາກໄມ້ຫຍັງກໍກິນ. ແມ່ນລະ ມັນເປັນສັດກິນທັງພືດ ແລະ ທັງຊີ້ນເນາະ ແລະ ອີກຢ່າງໜຶ່ງ ຈຸດຫຼັກໆທີ່ມັນມັກທີ່ສຸດແມ່ນນ້ຳຜຶ້ງເນາະ ນ້ຳຜຶ້ງແມ່ນອັນດັບໜຶ່ງຂອງມັນເລີຍ ອາຫານທີ່ມັນມັກທີ່ສຸດເນາະ. ນຳຫານີ້ເດີເນາະ ດຽວມານີ້ ລືມແນະນຳເນາະ ຢູ່ຕົ້ນໄມ້ໃຫຍ່ໆສອງຕົ້ນຫັ້ນກໍຍັງມີໝີຫາງຂໍອີກສອງໂຕເນາະ ທີ່ບາງທ້ອງຖິ່ນເຂົາເອີ້ນວ່າເປັນໝີໝີເນາະ ມັນມີຄວາມຄ້າຍຄືໂຕເຫງັນກັບໂຕໝີເນາະ ແລະ ຫ້ອງນີ້ກໍມີອີກສອງໂຕກັນ ຢູ່ຂອງຕົ້ນໄມ້ເນາະ ຄົນຢູ່ກັບອັນນ່າ ໝີຄົນສອງໂຕໃນນີ້ເນາະ. ຢູ່ໃນຄອກນີ້ຈະມີໝີໂຕໜຶ່ງທີ່ເປັນໝີຄຸນທີ່ເພິ່ນເອີ້ນວ່າເປັນ ຊື່ມັນບາລູນເນາະ. ໂອ້ ສົມພໍເຫັນຫາງມັນຍາວໆຫັ້ນຫວາ? ອໍ ໂຕນັ້ນແຫຼະ ມີຫາງຍາວໆ ໝີອັນນັ້ນ ໝີເພື່ອເຫັນໝີເນາະ. ໂອ້ ບາລູນເນາະ. ທາງໝີໂຕນີ້ກໍຄືທາງສູນເພິ່ນໄດ້ໄປນະ ໄປກອບກູ້ຢູ່ອັນນ່າ ແຖວເມືອງອັນນ່າ ວັງວຽງມາ ແຖວວັງເຫືອເນາະ. ຕ້ອງເປັນສາຍພັນມັນຫວາ ຫຼືວ່າຈັ່ງໃດ? ເຫງັນໝີຫວາ? ແມ່ນລະ ຕ້ອງເປັນສາຍພັນເຫງັນໝີ ກໍເປັນລັກສະນະເຫງັນທີ່ວ່າໃຫຍ່ທີ່ສຸດ ມັນມີຄວາມອັນນ່າ ຄ້າຍຄືໂຕເຫງັນ ຄ້າຍຄືໂຕໝີ. ຍັງມີຫຼາຍບໍ່ໃນປະເທດເຮົາ? ຢູ່ໃນລາວເຮົານີ້ຍັງເປັນສັດທີ່ວ່າອັນນ່າ ຢູ່ໃນ ມີຄວາມສ່ຽງໃນການສູນພັນເນາະ. ແຕ່ວ່າຍັງບໍ່ຮູ້ຈຳນວນທີ່ແນ່ນອນ. ຍັງບໍ່ຮູ້ຈຳນວນທີ່ແນ່ນອນ ແຕ່ວ່າເປັນສັດທີ່ວ່າມີຄວາມສ່ຽງ ແຕ່ວ່າກໍຈັດຢູ່ໃນບັນຊີສັດປະເພດໜຶ່ງເນາະ. ສັດອັນນ່າ ຫວງຫ້າມເນາະ ຫ້າມລ່າ ຫ້າມຄຸ້ມຄອງເນາະ. ສັດສະຫງວນ. ສັດສະຫງວນໄວ້ຊັ້ນເນາະ. ນຳສອງຊະນິດເນາະ ແລ້ວກໍຢູ່ໃນລາວເຮົາກໍມີທັງໝົດສອງຊະນິດເນາະ ກໍຄືແມ່ນລີ້ງົວ ແລ້ວກໍລີ້ຄວາຍເນາະ. ກວາງເນາະ ກວາງໄຊເນາະ ເພິ່ນວ່າກວາງໄຊ. ຢູ່ໃນນີ້ກໍມີກວາງໄຊຕົວຜູ້ເນາະ. ກວາງໄຊກໍເປັນກວາງຊະນິດທີ່ວ່າ ເວົ້າຢູ່ໃນອັນນ່າ ໃນລາວເຮົາແມ່ນໃນທຳມະຊາດແມ່ນສູນພັນແລ້ວເນາະ ຍັງສະເພາະຢູ່ບ່ອນທີ່ວ່າເປັນສວນສັດ ຫຼືວ່າບ່ອນທີ່ວ່າເຂົາເຈົ້າອັນນ່າ ເປັນຟາມສັດໄວ້ຊື່ໆເນາະ. ໂອ້ ຢູ່ ແຕ່ວ່າໃນທຳມະຊາດມັນບໍ່ມີ. ຢູ່ໃນປ່າທຳມະຊາດນີ້ສູນພັນລະ. ສູນພັນແລ້ວເນາະ ເພາະວ່າເວົ້າງ່າຍຄືປັດຈຸບັນນີ້ມີແຕ່ຢູ່ສວນສັດ ຫຼືວ່າສວນອະນຸລັກຊື່ໆເນາະ. ແລະ ທາງສູນເພິ່ນກຳລັງອັນນ່າ ມີແຜນຈະປະສົມພັນອັນນ່າ ກວາງຊະນິດນີ້ໃນຕໍ່ໜ້າເນາະ ເພື່ອຈະໄດ້ນຳເອົາລູກນ້ອຍຂອງມັນໄປປ່ອຍຄືນສູ່ທຳມະຊາດຫັ້ນນະເນາະ. ຢູ່ຄອກນີ້ຈະເປັນຄອກອັນນ່າ ຕົວຜູ້ໂດຍສະເພາະເນາະ. ກວາງຊະນິດນີ້ຢູ່ສູນນີ້ເພິ່ນມີການແຍກລະຫວ່າງເພດຜູ້ ແລະ ກໍເພດແມ່ເນາະ. ເພາະວ່າປັດຈຸບັນນີ້ເພິ່ນຍັງບໍ່ທັນພ້ອມໃນການທີ່ຈະປະສົມພັນຫັ້ນນະເນາະ. ກໍເພື່ອວ່າບໍ່ຢາກໃຫ້ອັນນ່າ ບໍ່ຢາກໃຫ້ກວາງຊະນິດນີ້ ມັນເກີດລູກມາຈາກອັນນ່າ ພໍ່ແມ່ອັນນ່າ ທີ່ເປັນອັນນ່າ ຕະກຸນດຽວກັນນະ ທີ່ເປັນສາຍພັນດຽວກັນ ຢາກໃຫ້ມັນ ພັນປະສົມ ຢາກໃຫ້ມັນມາຈາກທີ່ວ່າ ຊິອະທິບາຍເປັນພາສາລາວ ແບບບໍ່ແມ່ນເສັ້ນເຊື້ອດຽວກັນຫັ້ນນະເນາະ. ເປັນພັນປະສົມ. ເປັນພັນປະສົມວ່າຊັ້ນ. ເພາະວ່າສັດທຸກໂຕທີ່ວ່າທາງສູນເພິ່ນຕ້ອງຊິອັນນ່າ ປະສົມພັນ ຕ້ອງໄດ້ຜ່ານການກວດ DNA ເນາະ ກວດ DNA ກວດອັນນ່າ ກຳມະພັນຂອງມັນ ທີ່ພາສາລາວວ່າກຳມະພັນ ວ່າສົມມຸດວ່າຕົວຜູ້ກັບຕົວແມ່ນີ້ ເຂົາເຈົ້າຕ້ອງກວດກຳມະພັນວ່າ ມັນບໍ່ແມ່ນມາຈາກພໍ່ແມ່ດຽວກັນ ມັນຕ້ອງມາຈາກຄົນລະພໍ່ແມ່ນະ ຈຶ່ງຄ່ອຍເອົາມາປະສົມພັນ. ອັນນັ້ນກໍຄືແຜນ. ເອົາ ຍ້ອນຫຍັງ ຍ້ອນຫຍັງ? ຍ້ອນວ່າຖ້າວ່າເຮົາເອົາມາຈາກພໍ່ແມ່ດຽວກັນ ມັນຈະບໍ່ສົມບູນເນາະ ແລ້ວກໍຈະຍາກໃນການປ່ອຍຄືນສູ່ທຳມະຊາດເນາະ. ເພາະວ່າຢູ່ໃນສູນນີ້ກໍຄື ປັດຈຸບັນທີ່ມີການປະສົມພັນກໍມີແຕ່ອັນນ່າ ແຂ້ເນາະ ມີແຕ່ແຂ້. ທາງນີ້ເດີ ທາງນີ້ເດີ ດຽວຊິພາໄປເບິ່ງອັນນ່າ ຄອກແຂ້ ອັນນັ້ນເປັນຄອກນ້ອຍຊື່ ດຽວພາເບິ່ງຄອກໃຫຍ່ເດີເນາະ. ມາທາງນີ້ເນາະ ດຽວທາງນີ້ ດຽວຂຶ້ນອັນນັ້ນທາງຂວານັ້ນ ດຽວຊິພາໄປເບິ່ງຄອກແຄເນາະ. ມາລະແຄທີ່ວ່າ ຕອນນີ້ເຮົາກໍກຳລັງຊິຍ່າງໄປຫາ ຖາມໄດ້ເດີເນາະ ຟາມແຄ. ໄດ້ ໄດ້. ເພາະວ່າບາງຄົນກໍຍ່າງໄວແລ້ວ ບາງຄົນກໍຍ່າງຊ້າ. ກໍຂອງວ່າແລ້ວ ມັນກໍຢູ່ໃກ້ທີ່ສັດຫັ້ນນະ. ຈາກນີ້ໄປກໍຄືຊິໄປເບິ່ງແຄເນາະ ໄປເບິ່ງຄອກແຄ ແລ້ວກໍຈະໄປເບິ່ງຄອກນົກອີກເນາະ. ເນື້ອທີ່ໃນນີ້ຈັກເຮັກຕານີ້? ປະມານ 30 ປາຍເຮັກຕາແລ້ວໃນສ່ວນນີ້. ໂອ້ 30 ປາຍເຮັກຕາ. ແຕ່ກໍຍັງ ກໍແບ່ງອອກເປັນຫຼາຍໆສ່ວນເນາະ ບາງສ່ວນກໍເປັນດິນສຳປະທານເນາະ ບາງສ່ວນກໍເປັນດິນຂອງອັນນ່າ ເວົ້າງ່າຍຄືເປັນຂອງເຖົ້າແກ່ຂອງອັນນັ້ນ ອັນເຈົ້າຂອງພື້ນທີ່ເຂົາເຈົ້າອັນນ່າຊື້ໄວ້ເນາະ ແຕ່ບາງບ່ອນເປັນຂອງລັດ ແຕ່ເພິ່ນກໍມີການສຳປະທານໄວ້ເນາະ ເຂົາເຈົ້າບໍ່ຄ່ອຍໄດ້ເຫັນປານໃດ. ແຕ່ກີ້ເລື່ອງຊ້າງ ແຕ່ກີ້ແມ່ນອັນນ່າ ຢູ່ສວນນີ້ ຢູ່ເປັນສວນສັດນະ ເຂົາເຈົ້າໃຫ້ຄົນຂີ່ເນາະ ແຕ່ປັດຈຸບັນນັ້ນເປັນມູນນິທິອະນຸລັກແລ້ວ ເພິ່ນຈະບໍ່ໃຫ້ອັນນ່າ ຄົນຂີ່ຊ້າງເນາະ ເພິ່ນບໍ່ຢາກໃຫ້ເປັນການອັນນ່າ ທາລຸນຊ້າງວ່າຊັ້ນນະ. ອ້າວ ກໍຊັ້ນຢູ່ສະຖານທີ່ທ່ອງທ່ຽວເດ້ ຊັ້ນເຂົາເຈົ້າຄືຂີ່ຊັ້ນ? ຖ້າເປັນສະຖານທີ່ທ່ອງທ່ຽວນີ້ ເຮົາກໍບໍ່ຮູ້ ຊິບໍ່ສາມາດໃຫ້ຂໍ້ມູນໄດ້ ແຕ່ວ່າຖ້າເປັນມູນນິທິນະ ຫຼືວ່າເປັນສວນອະນຸລັກນະ ເພິ່ນບໍ່ສະໜັບສະໜູນຄົນຂີ່ຊ້າງເນາະ. ເພາະວ່າຫຍັງ? ເວົ້າງ່າຍຄືຊ້າງມັນເປັນສັດໃຫຍ່ເນາະ ເຮົາກໍຮູ້ຢູ່ ມັນເປັນສັດທີ່ວ່າໜ້າຮັກ ແລະເປັນສັດຄູ່ບ້ານຄູ່ເມືອງນະ ເປັນສັດມົງຄຸນ. ເອີ ເປັນສັດຄູ່ບ້ານຄູ່ເມືອງມົງຄຸນລະ ແຕ່ວ່າເວົ້າງ່າຍຄືເວລາທີ່ມັນຢູ່ກັບຄົນຫຼາຍຫັ້ນນະ ຫຼືວ່າມີຄົນຂີ່ມັນນະ ມັນຕ້ອງພະຍາຍາມອົດກັ້ນບໍ່ໃຫ້ແບບບໍ່ທຳລາຍຄົນຊີ້ນະເນາະ. ມັນຖືກທໍລະມານເດ້ ເພາະວ່າຊ້າງຢູ່ໃນສວນນີ້ ແຄ່ ແຄ່ ແຕ່ກີ້ ອັນນີ້ເປັນຄອກແຄເນາະ ອັນນີ້ເປັນຄອກແຄ ອັນນີ້ເປັນຄອກປະສົມພັນເດີເນາະ ເປັນຄອກປະສົມພັນ ເບື້ອງນີ້ມັນຈະມີຢູ່ອັນນ່າ ສາມໂຕເນາະ ແມ່ສອງຜູ້ໜຶ່ງເນາະ ແລ້ວເບື້ອງນີ້ມີຫ້າໂຕເນາະ ເປັນແມ່ທັງໝົດເນາະ. ໂອ້ ແມ່ໜຶ່ງຜູ້ໜຶ່ງ ແມ່ສອງຜູ້ໜຶ່ງເດີ ແມ່ສອງຜູ້ໜຶ່ງ. ແລ້ວຈຳພວກແຄນີ້ເປັນແຄພື້ນເມືອງລາວເນາະ ຈຳພວກແຄນີ້ແມ່ນທາງມູນນິທິໄດ້ສົ່ງດີເອັນເອເນາະ ຫຼືວ່າໄດ້ສົ່ງອັນນ່າ ກຳມະພັນຂອງມັນໄປກວດຢູ່ເນາະ ນີ້ ແລ້ວກໍເລີຍມີການປະສົມພັນປັດຈຸບັນນີ້ເນາະ ປະສົມພັນ ຖ້າໄດ້ແຄແລ້ວ ຈະເອົາໄປປ່ອຍຢູ່ແຖວອັນນ່າ ທາງໃຕ້ເນາະ ເພາະວ່າສັດຈຳພວກນີ້ເປັນສັດທີ່ວ່າໃກ້ຈະສູນພັນຂັ້ນຮຸນແຮງເນາະ ໃກ້ຈະສູນພັນ ໝາຍຄວາມວ່າຢູ່ໃນປະເທດລາວນີ້ມີບໍ່ຮອດ 100 ໂຕລະ ແຄຈຳພວກນີ້ເນາະ ໂດຍຖິ່ນທີ່ຢູ່ອາໄສຂອງມັນຫຼັກໆແມ່ນຢູ່ທາງໃຕ້ເນາະ ແຂວງສະຫວັນນະເຂດ ແລະ ຄຳມ່ວນນະ. ລະວັງເດີ ທາງລື່ນເດີ. ສະເພາະຄົນລາວແມ່ນເຂົ້າມາເບິ່ງສວນຟຣີເນາະ ແຕ່ວ່າເພິ່ນຕ້ອງມີພະນັກງານຂອງເພິ່ນໃນການນຳພາອັນນ່າແຂກເຂົ້າມາເບິ່ງສວນ ເພາະວ່າເພື່ອບໍ່ໃຫ້ອັນນ່າແຂກຫັ້ນເຂົ້າມາຕາມລຳທາງ ຢ້ານຈະໄດ້ໄປເຂົ້າໃກ້ສັດຈັ່ງຊີ້ ສະນັ້ນມັນຊິມີອັນຕະລາຍເນາະ ມັນຈຳເປັນຕ້ອງມີຄົນຂອງເພິ່ນຢູ່ໃນນີ້ ພາມາເບິ່ງຊົມຕາມແຕ່ລະຈຸດເນາະ. ແມ່ນ ນ້ອຍແຮງດື້ ກໍມີພະນັກງານຂອງເພິ່ນເບິ່ງນຳ ບາງຄົນຟັງຄວາມກໍຟັງ ບາງຄົນບໍ່ຟັງກໍໄປຢອກໄປກວນຈັ່ງຊີ້ນະ ຖ້າມັນມີບັນຫາມາ ສັດກັດບໍ່ ສັດຂູດຈັ່ງຊີ້ເນາະ ມັນກໍມີບັນຫາໃຫ້ທາງສູນອີກເນາະ. ເວົ້າເລື່ອງຄວາມປອດໄພ ໂດຍຫຼັກໆແມ່ນເລື່ອງຄວາມປອດໄພ ຂອງຜູ້ມາຢ້ຽມເຢືອນ. ນີ້ກໍຄືຈະເປັນພໍ່ນົກກົກເນາະ. ເອົາແມ່ນວະ ນົກກົກໂພຄຳເນາະ. ພີ່ຕູ້ບໍ່ເຄີຍເຫັນແຂ້ຈັກເທື່ອ ແທ້ຫວາ? ແຕ່ປະຫວັດສາດເພິ່ນເວົ້າ. ໂອ້ ເຄີຍເຫັນແຕ່ຢູ່ໃນຮູບເນາະ. ເນາະ ອັນນີ້ມັນຈະເປັນພໍ່ນົກກົກໂພຄຳເນາະ. ພີ່ຕູ້ມາໃສນີ້? ແມ່ຊິໄລ່ເສືອແລ້ວ. ແລ້ວໃສ່ຂະໝວນພຸ້ນແຫຼະ. ນົກກົກ ໂອ້ຍ ນົກກົກໂພຄຳນີ້ເນາະ ເປັນສັດທີ່ວ່າໃກ້ຈະສູນພັນຂັ້ນຮຸນແຮງຢູ່ໃນລາວເຮົາເລີຍເນາະ. ໝາຍຄວາມວ່າໃນທຳມະຊາດມີນ້ອຍແລ້ວເນາະ ແລະນົກກົກນີ້ ຮ່ອນຂອງມັນເນາະ ຮ່ອນຂອງມັນແມ່ນ ສ່ວນຫຼາຍແມ່ນຄົນເຂົາເຈົ້າມັດລ່າແລ້ວເອົາມາ ນົກ ນົກກົກຄໍຄຳ. ອັນນີ້ເດ້ ບັນດາແຂ້ວຮູ້ບອກວ່າແມ່ນຜູ້ຫຼືແມ່ບໍ່? ອັນນີ້ນົກກົກຄໍຄຳເນາະ. ພາສາລາວ. ເຮົາສາມາດເບິ່ງນົກຊະນິດນີ້ ຜູ້ກັບແມ່ ຖ້າເຮົາເບິ່ງທົ່ວໄປຈະບໍ່ຮູ້ເລີຍ ເປັນອັນດຽວກັນ ແຕ່ເຮົາຮູ້ໄດ້ເບິ່ງແກ່ນຕາຂອງມັນເນາະ. ນີ້ ຕົວແມ່ມັນຈະເປັນແກ່ນລັກສະນະແບບນີ້ເນາະ ຕົວຜູ້ມັນເປັນແກ່ນຕາແບບນີ້. ແລ້ວຕົວນີ້ເດ້ ຕົວນີ້ແມ່ນຕົວຢູ່ໃນຫັ້ນ ເປັນຕົວຜູ້ຫຼືຕົວແມ່? ເປັນຕົວແມ່ເນາະ. ເຮົາຮູ້ໄດ້ເບິ່ງແກ່ນຕາມັນຮູ້ເນາະ ເປັນແດງໝົດ. ອັນນີ້ເປັນຕົວແມ່ເນາະ ຕົວແມ່. ອັນນີ້ເປັນວິທີການເບິ່ງນົກ ໂອ້ ນົກກົກເນາະ ນົກກົກ. ອັນນີ້ວິທີການເບິ່ງ ເບິ່ງວ່າຕົວຜູ້ຫຼືຕົວແມ່. ຕົວແມ່ ຕົວແມ່ແກ່ນຕາມັນຊິແດງ ຕົວຜູ້ແກ່ນຕາມັນຊິດຳ. ນີ້ ວິທີເບິ່ງຕາ ເພດນົກ. ໂອ້ ເບິ່ງທີ່ຕາເນາະ. ໄປບ່ອນໃໝ່ຕໍ່. ເຕົ່າຊະນິດນີ້ກໍຄືມັນເປັນສັດທີ່ວ່າ ອັນນ່າ ໃກ້ຈະສູນພັນຮຸນແຮງກັນເນາະ. ຢູ່ໃສ? ຢູ່ໃສ? ແລະເຕົ່າຊະນິດນີ້ເປັນ ມັນເປັນຕົວໜຶ່ງຢູ່ນີ້. ອ້າວ ຄືບໍ່ເຫັນ? ໂອ້ ນີ້ເດ້. ມັນລີ້ ເຫັນແຕ່ຫົວ ພຸ້ນ ເຫັນແຕ່ຫົວ. ໄປ ບໍ່ທັນໄດ້ເຮັດຫຍັງຊ້ຳ. ມາຟັງຄຳບັນຍາຍ ບໍ່ໄດ້ມາເບິ່ງສັດ. ນຳມາພີ້ເດີ ນຳມາພີ້ເດີ. ອັນນີ້ເປັນພວກເຫງັນເນາະ ເຫງັນນີ້ ຈະເປັນເຫງັນ ອັນນ່າ ເຫງັນອຸ້ມເນາະ ບາງບ່ອນເຂົາຈະເປັນເຫງັນເຂືອເນາະ. ໂອ້ຍ ໄປລະ ບໍ່ເຫັນຊ້ຳ. ຢູ່ຫັ້ນເນາະ. ເຂົາເບິ່ງດູ. ທ່ານສາມາດຖ່າຍຮູບໄດ້ ແຕ່ວ່າບໍ່ຕ້ອງເຂົ້າໃກ້ເດີ ບໍ່ຕ້ອງແຍ່ງເຂົ້າໄປໃກ້ເນາະ. ເຫງັນໂອນຫຼາຍ ເຫງັນໂອນຫຼາຍ ເຫງັນໂອນຫຼາຍ. ຄົນເຂົາເຈົ້າມາລ້ຽງໄວ້ນີ້ລະ ເຂົາເຈົ້າຈະເອົາແກ່ນກາແຟໃຫ້ມັນກິນ. ເຫງັນໂອນຫຼາຍ. ເຮັດເປັນກາແຟຂີ້ ແລະຂາຍໄດ້ໃນລາຄາແພງ. ສ່ວນຫຼາຍນັ້ນຄືທາງອັນນ່າ ເຈົ້າ ແຕ່ການເຮັດໄວ້ນີ້ກໍຄື ແຕ່ກໍ ຢູ່ນີ້ຈະເປັນຄອກເຕົ່າຄືກັນເນາະ. ອັນນີ້ຈະເປັນເຕົ່າເພັດເນາະ. ແລ້ວຢູ່ເບື້ອງອັນນັ້ນ ເບື້ອງນີ້ມັນຈະເປັນນົກຍູງເດີ. ນົກຍູງນີ້ຈະມີຢູ່ສອງສາຍພັນ ສອງຊະນິດທີ່ໃນຄອກນົກຍູງນີ້ເນາະ. ຈະມີນົກຍູງອິນເດຍກັບນົກຍູງພື້ນເມືອງລາວເນາະ. ໂຕສີຟ້າເນາະ ໂຕສີຟ້າເປັນພື້ນເມືອງ ເປັນສາຍພັນອິນເດຍເນາະ ແລ້ວໂຕສີຂຽວຫັ້ນເປັນສາຍພັນລາວເນາະ. ໂອ້ຍ ໄປແລ້ວ. ມັນຫາງມັນງາມ. ເອົ້າ ມັນຫາງມັນງາມ ຫາງມັນງາມ. ບໍ່ເພິ່ງເນາະ. ບໍ່ຕ້ອງເຂົ້າໃກ້ເດີເນາະ ດຽວຈະໄດ້ມັນຊິອັນນ່າຕອກມືເດີ. ສັບຕາເດີ. ເຂົ້າໃກ້ເດີ. ແລ້ວເບື້ອງນີ້ຈະມີອັນນ່າ ຈະມີເຕົ່າເນາະ ເຕົ່າອັນນ່າເຫັດ ຫຼືວ່າເຕົ່າເຜິ້ງເນາະ ຢູ່ໃນຄອກນີ້ເນາະ. ນີ້ ບັນດາທ່ານສາມາດເຫັນໄດ້ເນາະ. ໃສ? ເຫັນບໍ່? ໂອ້ຍ ຕາຍ. ອັນນີ້ເປັນເຕົ່າ ເຕົ່າຊະນິດນີ້ກໍຄື ກໍຈະຢູ່ໃນບັນຊີອັນນ່າ ສັດນ້ຳສັດປ່າ ບັນຊີຫວງຫ້າມເນາະ ບັນຊີ 1 ເນາະ. ເປັນເຕົ່າທີ່ວ່າມີນ້ອຍແລ້ວເນາະ. ອັນນີ້ເປັນເຕົ່າເພັດເນາະ. ເຫັນແຕ່ອອງ ອອງມັນຊື່ ບໍ່ເຫັນ. ນຳມານີ້ເດີ. ກາເຟປີ້ງໃຫ້ເພິ່ນກ່ອນ. ເຊີນຂຶ້ນມາທາງນີ້ເດີ ນຳມາທາງນີ້ເດີ. ຂຶ້ນເທິງອັນນີ້ເນາະ ຢູ່ໃນຄອກໃຫຍ່ໆ ກວ້າງໆ ອັນນີ້ນະ ອັນນີ້ເປັນຄອກ ອັນນ່າ ກວາງປ່າເດີເນາະ ເປັນຄອກກວາງປ່າ. ກວາງປ່າເປັນຊະນິດກວາງທີ່ວ່າໃຫຍ່ທີ່ສຸດນະ ຢູ່ໃນທາງພາກພື້ນອາຊີນີ້ເນາະ. ອັນດຽວກັບຟານຕົວະ ຟານຕົວະ. ໂຕນີ້ຕ່າງຟານເນາະ. ອັນນີ້ເປັນກວາງເດີ ຟານເປັນຢູ່ເບື້ອງນີ້ເດີເນາະ ຟານນັ້ນນະ. ເບື້ອງນີ້ຈະເປັນຄອກຟານເນາະ. ກວາງປ່ານີ້ໂດຍລວມແລ້ວ ນັກວິທະຍາສາດຖ້າເຂົາເຈົ້າມີການ ອັນນັ້ນ ຄົ້ນຄວ້າຫາເສືອນະ ເສືອໂຄ່ງ ຫຼືວ່າເສືອເນາະ ຄືບ່ອນໃດມີກວາງປ່າຢູ່ ບ່ອນນັ້ນຕ້ອງມີເສືອຢູ່ເນາະ. ເຂົາເຈົ້າມີການຄົ້ນຄວ້າໃນລັກສະນະແບບນັ້ນນະເນາະ. ນີ້ແຫຼະ ລະກວາງຈຳພວກນີ້ຈະເປັນກວາງແມ່ເນາະ ເປັນກວາງ ກວາງແມ່ທັງໝົດ ກວາງດາວ ກວາງ ລະມີອີກລູກກວາງນ້ອຍໂຕໜຶ່ງເນາະ ທີ່ເຫັນຢູ່ພຸ້ນເນາະ. ລູກກວາງນ້ອຍໂຕນັ້ນແມ່ນທາງສູນໄປກອບກູ້ຢູ່ ອັນນ່າ ແຂວງ ອັນນ່າ ຈຳປາສັກມາເນາະ. ແລະຢູ່ເບື້ອງນີ້ຈະເປັນຄອກຟານເນາະ. ຢູ່ໃນເບື້ອງນີ້ຈະມີຟານຢູ່ສາມໂຕເນາະ ແມ່ຟານມັນຈະເປັນຜູ້ ສຳລັບທົວເນາະ ສຳລັບທົວຂອງ ອັນນາ ບັນດາເຂດ ແມ່ນຈະມາສຸດຢູ່ໃນຈຸດນີ້ແລ້ວເນາະ. ໝາຍຄວາມວ່າຈຸດນີ້ແມ່ນຈຸດສິ້ນສຸດແລ້ວ. ອັນນາ ບັນດາເຂດສາມາດໃຊ້ເວລາເຂົ້າໄປເບິ່ງ ອັນນາ ສູນຮຽນຮູ້ການຄ້າ ພາກໃໝ່ເນາະ ຂອງມູນນິທິນີ້ ໄດ້ຕາມອັດທະຍາໄສເດີເນາະ ຫຼືວ່າທ່ານສາມາດຍ່າງເລາະເບິ່ງຢູ່ບໍລິເວນນັ້ນເຖິງກໍໄດ້ເດີເນາະ. ໝາຍຄວາມວ່າທາງສູນແມ່ນ ທາງທົວເຮົາແມ່ນສຸດຢູ່ຈຸດນີ້ເນາະ. ຜູ້ໃດຢາກກິນນ້ຳກໍສາມາດໄປກິນນ້ຳໄດ້ເດີເນາະ. ນ້ຳຟຣີເດີເນາະ ນ້ຳດື່ມນ້ຳເນາະ. ນ້ຳແກ້ວນີ້ຢູ່ຕາມແມ່ນ້ຳ ນ້ຳຟຣີເດີເນາະ. ແຕ່ວ່າຕ້ອງໄດ້ເອົາເຈົ້າໄປນຳເດີ. You can, it's free stickers if you want. There's three brochures you can take. Okay, okay, thank you. All this is free. This, I need break, but This is a emergency call? Emergency call. Yeah, it's also like Facebook and like just information. They're stickers, they're very like waterproof. Ah, here is very famous. Yeah. Yeah, you Yeah, I know, I know. ນີ້ກໍເປັນບໍລິເວນອ້ອມຮອບຂອງສູນ ມີ ແລະໃນທີ່ສຸດ ລຸງຫຼ້າກໍໄດ້ຍ່າງມາຮອດສະຖານທີ່ທີ່ນ້ອງໃບບຸນອາໄສຢູ່. ຊິເປັນຈັ່ງໃດກັນນັ້ນ ໄປເບິ່ງນຳກັນເລີຍ. ໄປພຸ້ນ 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 ນີ້ ເດີນໜີແລ້ວ ເດີນໜີແລ້ວ ເດີນໜີແລ້ວຄັບ. ໄລຟ໌ສົດໄມ່ໄດ້ ເຮົາກໍດູຜ່ານຄລິບວິດີໂອຕົງນີ້ລະກັນນະຄັບທຸກຄົນ. ຄືຕອນນີ້ນີ້ ເທົ່າທີ່ສັງເກດດູນີ້ ຕອນນີ້ຄືຈະມີພີ່ລ້ຽງນັ່ງເຝົ້າປະກົບຕົວນ້ອງຕະຫຼອດເວລາເລີຍ. ໄປພຸ້ນ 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 ໄປພຸ້ນ. ຄັບ ເອົາ ດຽວມັນອາດເປັນໄລຟ໌ສົດໄມ່ໄດ້ ເຮົາກໍດູເປັນຄລິບວິດີໂອເອົາລະກັນນະຄັບ. ດຽວເຢັນນີ້ຈະອັບໂຫຼດລົງໃຫ້ດູກັນທຸກຄົນ ຖ້າຫາກໃຄຣທີ່ປ້ານ້າອາວທີ່ຄິດເຖິງໃບບຸນ ກໍດູຈາກຄລິບວິດີໂອຕົງນີ້ລະກັນນະຄັບ. ເພາະວ່າການໄລຟ໌ສົດມັນທຳໃຫ້ທຸກຄົນດູໄມ່ມີຄວາມສຸກ ແລ້ວກໍມັນທຳໃຫ້ຮູ້ສຶກຫງຸດຫງິດ. ດຽວເຮົາດູເປັນຄລິບວິດີໂອ ດຽວລຸງຫຼ້າອັດຄລິບໄວ້ປະມານສັກ 20 ນາທີ ແລ້ວລຸງຫຼ້າຈະຖ່າຍພາບບັນຍາກາດລອບຂ້າງໃຫ້ດູນະຄັບ. ອັນນີ້ຄືໃບບຸນທີ່ເຂົາຊອບມານັ່ງເລ່ນບໍລິເວນຕົງຂອບກົງນີ້ຄັບ ຄືເປັນທີ່ນັ່ງຂອງເຂົາປະຈຳ ທຸກໆຄັ້ງທີ່ ເອີຍ ໄມ່ໃຊ່ ຄັ້ງກ່ອນທີ່ລຸງຫຼ້າມາໄລຟ໌ສົດໃຫ້ທຸກຄົນໄດ້ດູ ຕອນນັ້ນຄືນ້ອງນີ້ກໍຈະນັ່ງຢູ່ຕົງນີ້ປະຈຳ. ໃບບຸນ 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 ນີ້ຄືນ້ອງຄົງຫາໂນ່ນຫານີ້ຕາມພາສາຂອງເດັກໆ ທີ່ຊອບດູ ທີ່ຊອບເວລາຄົນເດີນເຂົ້າມາໃກ້ໆ ນ້ອງກໍຈະເດີນຢູ່ບໍລິເວນນີ້ຕະຫຼອດ. ອັນນີ້ໜ້າຈະເປັນຮູບນ້ອງຄັບ ຮູບນ້ອງ ນີ້ຄັບ ນີ້ ດຽວເຮົາດູເປັນຄລິບວິດີໂອເອົາລະກັນນະຄັບ. ດຽວລຸງຫຼ້າຂໍເລົ່າໃຫ້ຟັງລະກັນ ເມື່ອເຊົ້ານີ້ທີ່ລຸງຫຼ້າມາ ລຸງຫຼ້າກໍໄດ້ແວະຊື້ອາຫານ ຊື້ອາຫານເປັນພວກຜົນລະໄມ້ ກໍຄືກ້ວຍ ກ້ວຍດ້ວຍ ແລ້ວກໍມັນ ພາສາລາວເຂົາຮຽກມັນດ້າງຄັບ ແຕ່ເປັນພາສາໄທນີ້ໄມ່ຮູ້ ເປັນມັນມ່ວງອະຄັບ. ຕ້ອງຂໍຂອບຄຸນ FC ທຸກໆຄົນທີ່ສະໜັບສະໜູນຄ່ານ້ຳມັນໃຫ້ລຸງຫຼ້າໄດ້ເດີນທາງມາເຖິງສູນອະນຸລັກສັດປ່າ ແລ້ວກໍຂອບຄຸນນ້ອງແກ້ມທີ່ໂອນເງິນມາໃຫ້ລຸງຫຼ້າ ເພື່ອທີ່ຈະຊື້ຜົນລະໄມ້ມາໃຫ້ນ້ອງ ໄມ່ໃຊ່ແຄ່ນ້ອງແຄ່ໄດ້ທານນະຄັບ ຈະເປັນສັດອື່ນໆ ເປັນພວກລິງ ພວກນົກ ພວກຊ້າງ ພວກອະໄລກໍແລ້ວແຕ່ ນ້ອງໆທຸກຄົນຈະໄດ້ຮັບປະທານທຸກຄົນເລີຍຄັບ ທຸກຕົວເລີຍ. ດຽວ ອັນນີ້ຄື ຄັບ ເນີ້ຍ ນ້ອງຈະມາ ໄມ່ຮູ້ວ່າເປັນອະໄລ ນ້ອງຊອບຢູ່ຄົນດຽວ ແລ້ວກໍຈະມີພີ່ລ້ຽງທີ່ຄອຍເດີນປະກົບ. ໃບບຸນ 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 ນີ້ຄັບ ເດີນຂະໂຍງໂດດ. ຮະ ມີ ເພິ່ນໄປກ່ອນລະ ເພິ່ນໄປກ່ອນຫວາ? ໂດຍ ກະຊັ້ນກໍນະ ອ້າຍນຳມານະ. ໂດຍ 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 ອະນຸຍາດໃຫ້ອັນນະ ເຮົາຈ້ອງເບິ່ງສັດເນາະ ຕ້ອງໄດ້ໄປນຳພະນັກງານເດີ. ແມ່ນບໍ່? ວ່າຢືນຖ່າຍຢູ່ນີ້ກໍບໍ່ໄດ້ເຮັດອີ່ຫຍັງຊະດອກ ມີແຕ່ຖ່າຍຄລິບໄວ້ຊື່. ຕ້ອງໄດ້ໄປນຳທົວ. ໄດ້ ໄດ້ ໄດ້. ຖ້າວ່າອ້າຍຊິຢູ່ນີ້ດົນກໍຄືຕ້ອງໄດ້ເຊີນພະນັກງານມາພາອ້າຍຂຶ້ນໄປເທິງ ເພາະເພິ່ນບໍ່ອະນຸຍາດໃຫ້ອັນຈ້ອງເບິ່ງສັດດົນ. ເຈົ້າ ເຈົ້າ ເຈົ້າ. ໂອເຄ ຕ້ອງໄດ້ໄປນຳທົວເດີ. ອັນນີ້ຈະເປັນຄອກເລັງກາງເນາະ ອັນນີ້ຈະເປັນຄອກເລັງກາງ ເລັງຕົວນີ້ ຢູ່ຄອກນີ້ເນາະ ຈະມີເລັງຕົວໜຶ່ງທີ່ວ່າຄ່ອນຂ້າງມີກະແສຢູ່ໃນອັນນະ ໂຊຊຽວມີເດຍເນາະ ກໍຄືທາງເຈົ້າໜ້າທີ່ເຂົາເຈົ້າໄດ້ໄປອັນນະ ໄປກູ້ ຫຼືວ່າໄປລະດົມເນາະ ໄປລະດົມໄດ້ ແລ້ວກໍທາງເຈົ້າໜ້າທີ່ເຂົາເຈົ້າກໍໄດ້ມີການມອບໃຫ້ທາງສູນເນາະ ນຳມາເບິ່ງແຍງ ຫຼືວ່າພັກຟື້ນຈິດໃຈຢູ່ໃນຄອກນີ້ເນາະ ຊຶ່ງກໍຄືຊື່ໃບບຸນເດີ. ມື້ນີ້ແມ່ນນ້ອງບໍ່ອັນ ໂຕບໍ່ມອມແມມປານໃດເນາະມື້ນີ້. ເຈົ້າ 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 ແປັບໜຶ່ງເດີ. ລຸງຫຼ້າຕ້ອງໄດ້ຂໍປິດໄລ ນະ ຕອນນີ້ເລີຍ ໄປປິດອັນຄລິບວິດີໂອ ນະ ຕອນນີ້ເລີຍເດີ ເພາະວ່າດຽວລຸງຫຼ້າຊິປິດໄລລະ. ຂໍຈົບຄລິບໄປພຽງເທົ່ານີ້. ຜູ້ໃດທີ່ມັກຄລິບນີ້ກໍກົດໄລ ກົດຕິດຕາມເບິ່ງເນາະ.